ଆଉ ପାଞ୍ଚଟା କେତେ ପତର ତୁନେ ତ ମୋର ହେଇଯିଆ। ସାରୁ ଶାଗ କେ ତାର ବିଲାତି ଟିକେ ହଉ କି ତେନ୍ତୁଳି ଟିକେ ଦେଇକରି ଖାଲି ଫରଫରିଆ କରି ରାନ୍ଧି ପକେଇବି। ହଁ, ହେଇଗଲା ମୋର। ନା ଘର ଯିବି ଆଉ ରାନ୍ଧି କରି ପଖାଳ ଭାତ ସାଙ୍ଗରେ ପୁରା ହାଲ ହାଲ ମାରିଦେବି ଲୋ। କିଏ ଲୋ ବଗରି ଡୁଡିରେ ମୁଇଁ ଖାଲି ନାଡ଼ି ବୁରୁଛି ଯେ, ଯାଏଁ ତ ଦେଖେଇଁ ତାକେ। ଆମେ ଏଥର କି କରିଥିନୁ ଲୋ ଯେ କି ସଜା ଦେଲେ? ମୋର ଘଇତାକେ ତୁଇ ଘଇତା ବୋଲି ଡାକୁଥିଲେ, ମୁଇଁ କିଛି କହୁଥିଲି, ହେନେ ବି ତୁଇ ମରଣ ଖାଇଲେ। ବାଘଧରି ଶାଢ଼ୀ ବାଉଲି ଚୁଡ଼ି। ଏ ନାଣ୍ଡୁର ମା ଭଙ୍ଗରି ଟୁଣ୍ଡି ବାଉଲି କାନ୍ଦୁଥିବା ବୋଲି ବି ଠିକ ଜାଣିଥିଲି ଲୋ। ଖାଲି ପାଗଲ ମିତି କାନ୍ଦି ପଡୁଛି। ଯାଏଁ ଦେଖେଁ ତ। କି ହେଲା ଲୋ? ଖାଲି ଭଙ୍ଗରି ଟୁଣ୍ଡି ଏନ୍ତା ଖାଲି କାନ୍ଦି ମରୁଛି ଯେ। अबे साले। କି କହିବି ଲୋ ବାଉଲି, କଥାଟା ଦାଣ୍ଡକେ ଆସଲାନି ବୋଲେ ତୋକେ କହି ଦଉଛେଁ। ଟୁଣି ଯେ ଲୋ। ଆଲୋ ମୋର ଭଉଣୀ। କି ହେଲା ଲୋ ତାର? ତକି ଗଲା ନା ଲୋ କି? ଚୁପ୍ କର ବାଉଲି ନେଇ କରି। ଆଲୋ ଫେରାର ହେଇଗଲା, ମାନେ ଘିନ୍ ପଳା ପଳେଇଲା। କାର ସାଙ୍ଗେ ପଳେଇଲା ଲୋ? କି କହିବି ଲୋ ନାନୀ, ମୟୂରଭଞ୍ଜର ବାରିପଦିଆ ପିଲାଟା ସାଙ୍ଗରେ ପଳେଇଛି ଲୋ। ଏ ମା, ଏତେ କଥା ହେଇଗଲାନି କି ଲୋ? ତାକେ ଘିନ୍ ପଳା ଯାଇକେ କିଏ ଶିଖେଇତିଆ ମୁଇଁ ଠିକ ଜାଣିଛେଁ ଲୋ। ସେ ହାଣ୍ଡିଆ ବିକେଛେ, ସେ ବାଉଲି ଲଭଲି, ସେଇ ସେନି ଶିଖେଇତିଆ। ସେ ମକେ ବି ଶିଖେଇଥିଲା ଲୋ, ସେଇ ସେନି। ଭଲ ହେଲା ଲୋ, ନାଣ୍ଡୁର ବୁଆ କିଛି ଜାଣି ନାଇଁ, ନାନେ ଘରଟା ଖାଲି ଉଠତା ଆଉ ପଡତା ଲୋ। ନାଣ୍ଡୁର ମା, ମୁଇଁ ସବୁ ଶୁଣି ପକେଇଲି। ହାଇ ବାଉଲା, ସବୁ ଶୁଣି ପକେଇଲା ଲୋ ନାଣ୍ଡୁର ମା। ଏ ସରିଗଲା ଲୋ, ସରିଗଲା, ସବୁ ସରିଗଲା ଲୋ। कुछ पूछो तुम का हो? ଏ ଟୁଣି, ତୁଇ ଏକଲା ଏକଲା ଘିନ୍ ପଳା ପଳେଇଲେ ନା, ମକେ ବୁଡ଼େ ନେଲେ ନାଇଁ ନା ତୋର ସାଙ୍ଗରେ। ନା ମୁଇଁ କେମତି ରହିବି, କାର ସାଙ୍ଗରେ ନାଚବି କହ, କାକେ କୁଚୁ ପୁଚୁ କରବି? ଏ ଟୁଣି, ମୁଇଁ ବୋଲଛି କେ ନାଇଁ ଚାହିଁକେ, ଇନା ପାଣିଆ ଢାଳି କରି ମାଚିସ୍ ମାରି ଆସିବି। ଏ ନାଣ୍ଡୁର ବୁଆ, ସେ ବାଉଲି ଗଲା ତ ଗଲା, ତାକେ ଆଉ ଚିନ୍ତା ନାଇଁ କର, ମୁଇଁ ଅଛେଁ ନା, ମୁଇଁ ଅଛେଁ। ଏ ନାଣ୍ଡୁର ବୁଆ ବାଉଲା, ତୁଇ ଆଉ ଛେନେଇ, ଏ ବାଉଲି ଲାଗି କାନ୍ଦି ମରୁଛି।